ບາຍດີພີ່ນ້ອງ ພໍ້ກັບບ່າວບອນຍາມມື້ເຊົ້າເນາະ. ມື້ນີ້ກໍບໍ່ໄດ້ໄປໃສ ມາເຮັດກັບເຂົ້າສູ່ຄອບຄົວກິນ. ເມນູມື້ນີ້ພີ່ນ້ອງ ລາບໝູປ່າ ເປັນລາບສຸກເນາະ ຈັ່ງບໍ່ອັນຕະລາຍ ເພາະວ່າໝູປ່ານີ້ ຖ້າເຮົາລາບດິບ ມັນກໍຊິມີຄວາມສ່ຽງກັບໄອ້ພວກພະຍາດເນາະພີ່ນ້ອງ. ກໍຄືແຕ່ກ່ອນກໍເຄີຍມີຂ່າວຢູ່ເດ້ ທີ່ວ່າມີຄົນກິນລາບໝູປ່າດິບ ແລ້ວກໍມີພະຍາດຊອນໄຊໃນໄອ້ໃຕ້ຫຼືຜິວໜັງເນາະ. ເຮົາກໍປ້ອງກັນໄວ້ ເຮົາກໍກິນເປັນລາບສຸກເອົາເນາະພີ່ນ້ອງເນາະ ຈັ່ງບໍ່ສ່ຽງ. ອັນນີ້ກໍເປັນສ່ວນເນື້ອຂອງເຂົາເນາະພີ່ນ້ອງ. ອັນນີ້ກໍເປັນໜັງ ບ່າວບອນຕົ້ມມາແລ້ວຮຽບຮ້ອຍພີ່ນ້ອງ. ຕົ້ມ ດຽວມາຫັ່ນເຮັດຕັບເຮັດລາບກັນເນາະພີ່ນ້ອງເນາະ. ບ່າວບອນກໍມາລົງມືເອງເນາະ ເພາະວ່າທາງແມ່ບ້ານເພິ່ນກໍຍາກວຽກເນາະ ເພິ່ນກໍເຮັດໄມ້ກວາດເຮັດຟອຍຢູ່ພີ່ນ້ອງ. ບ່າວບອນກໍມາລົງມືເຮັດກັບເຂົ້າເອງເນາະ. ກ້ອງບໍ່ສະຖຽນບໍ່ຄັບ? ເຮົາເປັນຄົນບໍ່ສະຫຼາດຄັກປານນັ້ນ. ລອງຖ່າຍເອົາຕິ ຜູ້ຫຼາຍ ຈຳຖ່າຍເອົາ. ເຈົ້າວ່າເຮົາເປັນຄົນສະຫຼາດບໍ່? ເອົາປາກມັນຊິສະຖຽນ. ສະຫຼາດ. ทำไมเรื่องมันถึงวุ่นวายอย่างนี้ล่ะเพคะ แล้วอย่างเงี้ยพวกเราจะทำยังไงดี? ก็อย่างที่พระพี่นางรับสั่งนั่นแหละเพคะ เราต้องพยายามอย่าให้รจนันได้อภิเษกกับปิลันตา แต่เราต้องใช้วิธีการแบบนุ่มนวล เอาอกเอาใจนาง เพราะว่านางรจนาไม่ชอบการขู่บังคับ แล้วตอนเนี้ยน้องรจนาอยู่ไหนเพคะ? น้องไปคุยกับนางดีกว่าค่ะ เดี๋ยวก่อนเลยนะคะ ສ່ວນເນື້ອຂອງເຂົາ ເຮົາກໍຊິຫັ່ນແລ້ວກໍສັບເນາະພີ່ນ້ອງເນາະ ຫັ່ນແລ້ວກໍຟັກ. ໝູປ່ານີ້ເຂົາກໍຊິບໍ່ຄ່ອຍມີມັນເດ້ພີ່ນ້ອງ ເນື້ອຂອງເຂົາເປັນເນື້ອແບບແໜ້ນໆເນາະ ເນື້ອມີໄຂມັນຕິດເລັກນ້ອຍ ຄືໝູລ້ຽງ ໝູຟາມເນາະພີ່ນ້ອງ. ເອົາຖ່າຍໄວ້ ອັນນີ້ກໍເປັນສ່ວນໜັງຂອງເຂົາເນາະພີ່ນ້ອງ ເຮົາກໍຊິມາຫັ່ນເອົາຊື່ໆເນາະ ບໍ່ໄດ້ສັບເນາະ ໄດ້ຟັກ ຫັ່ນເປັນຝອຍໆເນາະພີ່ນ້ອງ. ຂົານີ້ກະຖືວ່າໜາເນາະພີ່ນ້ອງເນາະ ໜາກວ່າໝູບ້ານຫຼາຍພີ່ນ້ອງ ໜາກວ່າໝູລ້ຽງ. ແລ້ວກະບໍ່ມີໄຂມັນຕິດເນາະພີ່ນ້ອງ ມີຢູ່ເລັກໆນ້ອຍໆ ຕິດນ້ອຍໆເນາະ. ເຮົາກໍມາເຖິງຂັ້ນຕອນການເລີ່ມປຸງລາບກັນເລີຍເນາະພີ່ນ້ອງເນາະ. ໃສ່ພິກຜົງພີ່ນ້ອງ ໃສ່ພິກຜົງລົງໄປ. ໃສ່ພິກຜົງ ໃສ່ເຂົ້າຂົ້ວລົງໄປພີ່ນ້ອງ ເພີ່ມຄວາມຫອມ. ໃສ່ຜົງນົວພີ່ນ້ອງ. ຄົນຄຸກເຄົ້າໃຫ້ເຂົ້າກັນພີ່ນ້ອງ ກ່ອນປະສົມ. ເຈາະນ້ຳປາໃສ່ ໃສ່ຈັກໜ້ອຍກ່ອນເນາະພີ່ນ້ອງເນາະ ຖ້າມັນບໍ່ໄດ້ທີ່ເຮົາກໍຈັ່ງເພີ່ມອີກ ດຽວມັນຊິເຄັມເດ້ ເພາະວ່າເນື້ອນີ້ ໝູນີ້ ບ່າວບອນກໍຕົ້ມໃສ່ເກືອໃສ່ຫຍັງມາແລ້ວເນາະ. ຫອມແດງພີ່ນ້ອງ ຫັ່ນຫອມແດງໃສ່ກ່ອນ. ໃສ່ຫອມແດງຫັ່ນລົງໄປເນາະພີ່ນ້ອງ. ໝາກນາວພີ່ນ້ອງ ບີບໝາກນາວລົງໄປ. ຜັກຊີພີ່ນ້ອງ ຜັກຊີຕົ້ນຫອມ ຫັ່ນລົງໄປໃສ່ເນາະ. ຄືມານັ່ງຖ່າຍປາກໝໍ້ໄປ ຖ່າຍມັນເຫັນໝູ່ປາ. ໂຮຍຜັກຊີຕົ້ນຫອມລົງໄປເນາະພີ່ນ້ອງ. ໄປຕັກໃສ່ຈານກັນເດີພີ່ນ້ອງ ຕັກໃສ່ຈານກັນເດີພີ່ນ້ອງ ພ້ອມເສີບ. ພາຕິ. ຫົວຈານນີ້ກູບໍ່ໄດ້ມາເອົາໄປໄວ້ເວີຍ. ພາຕິຈ້ະ ພາຕິ. ທຳອະໄລ? ພາແນ່ນີ້. ໂອ້ ພາແນ່ນີ້ວ່າຊັ້ນ. ຖ່າຍ ຖ່າຍ ຖ່າຍໜ້າຈານ. ໂອ້ ນະ ຕົກແຕ່ງຈານໜ້ອຍໜຶ່ງເນາະພີ່ນ້ອງ ໃຫ້ມັນດູໜ້າກິນ ເສີມສີສັນດ້ວຍພິກເນາະພີ່ນ້ອງ. ແລ້ວກໍໃສ່ຫອມຜັກຊີໂຮຍໜ້າໜ້ອຍໜຶ່ງເນາະພີ່ນ້ອງເນາະ. ໂອ້ ມາ ມາກິນ ກິນບາດນີ້ຈັ່ງແຊບ ຄັກໆ. ອ້າວ ບັດນັ້ນມັນໄຫຼ ມັນຢຸດຢາດມັນບາດນີ້. ເຮັດບາດນີ້ ມາລະແມ່ນອີໂດມານັ່ງໃສ່ບາດນີ້. ຖ່າຍພາບນີ້ເບິ່ງ.